ଗୁଡ୍ ଇଭିନିଂ ଏଭ୍ରିୱାନ୍। ଆଉ ଆଜି ଦେଖମା ଆମେ ଇଣ୍ଡିଆନ୍ ଇକୋନୋମି, କ୍ଲିୟର? ତ ଇଣ୍ଡିଆନ୍ ଇକୋନୋମିରେ ଆମେ ଦେଖମା ଆଜି ବ୍ୟାଙ୍କିଂ ସିଷ୍ଟମ୍ ଦେଖମା, ବୁଝିହେଲା କାଣା? ଯେ ଆଜି ଆମେ ଦେଖମା ବ୍ୟାଙ୍କିଂ ସିଷ୍ଟମ୍ ଦେଖମା, ଯେ ଇଣ୍ଡିଆରେ କେନ୍ତା କରି ବ୍ୟାଙ୍କଟା ଡେଭଲପ୍ ହେଇଥିଲା, ବୁଝିହେଲା? କେନ୍ କେନ୍ ହିସାବରେ ତାର ଫଙ୍କସନ୍ ଅଛି ବା ତାର ମନିଟାରୀ ପଲିସି କେନ୍ତା ହେସି ଆମେ ଦେଖବାର୍କେ ପାଏମା, କ୍ଲିୟର? ତ ଦେଖ, ତ ଯେତେବେଲେ ଫାର୍ଷ୍ଟ ଟାଇମ୍ ଲାଗି ତାମାନେ ଇଣ୍ଡିଆରେ ବ୍ୟାଙ୍କଟା ଡେଭଲପ୍ ହେଇଥିଲା, ତ ଆମେ କହିପାରମା ଗୁଟେ ଥିଲା ଔଧ କମର୍ସିଆଲ ବ୍ୟାଙ୍କ, ବୁଝିହେଲା? ତାପରେ ଆଉ ଗୋଟେ ଓଲ୍ଡେଷ୍ଟ ବ୍ୟାଙ୍କ ଆମର ଯେନ୍ଟା ଅଛେ PNB ଦେଖବାର୍କେ ଆମେ ପାଉଛୁଁ, ବୁଝିହେଲା? ତ ତିନିଟା ବ୍ୟାଙ୍କ ଥିଲା, କ୍ଲିୟର? ଗୁଟେ ଅଛି କାଣା? ବ୍ୟାଙ୍କ ଅଫ୍ କଲକତ୍ତା, ହେଲା। ତାପରେ ହଉଛି ବ୍ୟାଙ୍କ ଅଫ୍ ବମ୍ବେ, ଆଉ ଗୋଟେ ହେଲା ବ୍ୟାଙ୍କ ଅଫ୍ ମାଡ୍ରାସ। ଇ ଯେନ୍ bank of Calcutta, bank of Bombay ଆଉ ବ୍ୟାଙ୍କ ଅଫ୍ ମାଡ୍ରାସ, ଇ ତିନିଟା ମିଶିକରି 1921ରେ କାଣା ହେବା, ଏଇଟା ଏମ୍ପେରିଆଲ ବ୍ୟାଙ୍କ ଅଫ୍ ଇଣ୍ଡିଆ ହେଇଯିବା, ବୁଝିହେଲା? ଏମ୍ପେରିଆଲ ବ୍ୟାଙ୍କ ଅଫ୍ ଇଣ୍ଡିଆ ହେଇଯିବା। ଆଉ ଇ ଏମ୍ପେରିଆଲ ବ୍ୟାଙ୍କ ଅଫ୍ ଇଣ୍ଡିଆ ତାର ନାଁ ଚେଞ୍ଜ ହେଇକରି କାଣା ହେଇଯିବା? SBI ହେଇଯିବା, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ହେଇଯିବା। 1955ରେ ଏଇଟା ନ୍ୟାସନାଲାଇଜ୍ ହେଇଯିବା, ବୁଝିହେଲା? ତ ତିନିଟା ବ୍ୟାଙ୍କ ଥିଲା, bank of Calcutta, bank of Bombay ଆଉ ବ୍ୟାଙ୍କ ଅଫ୍ ମାଡ୍ରାସ। ଇ ତିନ୍ହି ବ୍ୟାଙ୍କ ମର୍ଜ ହେଇକରି 1921ରେ କାଣା ହେବା? ଏମ୍ପେରିଆଲ ବ୍ୟାଙ୍କ ଅଫ୍ ଇଣ୍ଡିଆ ହେବା। ଆଉ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଯେତେବେଳେ ନ୍ୟାସନାଲାଇଜ୍ ହେଇଯିବା 1955ରେ, ଇଏ ହଉଛି କାଣା? ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ, ଯେନ୍ଟାକି ଇଣ୍ଡିଆର ଲାର୍ଜେଷ୍ଟ ପବ୍ଲିକ ସେକ୍ଟର ବ୍ୟାଙ୍କ, ବୁଝିହେଲା? ସବକର ଗୁଟେ ନା ଗୁଟେ ଖାତା ସିଓର ଷ୍ଟେଟ୍ ବ୍ୟାଙ୍କରେ ଦେଖବାର୍କେ ଆମେ ପାଏମା, କ୍ଲିୟର? ତ ଇତାର ପରେ ଦେଖୁଛୁଁ, ଆମେ ଦେଖମା RBI ଦେଖମା। RBI ହଉଛି କାଣା? Reserve bank of India. ତ ଇ ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆଟା, ତ RBI act 1934 ହିସାବରେ ହେଇଥିଲା, ଯେନ୍ଟାକି ଗଭର୍ନମେଣ୍ଟ ଅଫ୍ ଇଣ୍ଡିଆ ଆକ୍ଟ 1935 ହିସାବରେ ଏଇଟା ଏଷ୍ଟାବ୍ଲିଶ ହେବା। ଆଉ ଏଇଟା 1949ରେ କାଣା ହଉଛି? ଏଇଟା 1949ରେ ଇ ଜିନିଷଟା ନ୍ୟାସନାଲାଇଜେସନ୍ ହେଇଯିବା, ଯେନ୍ଟାକି ଆମର ମାନେ ଯେତ୍କି ବି ବ୍ୟାଙ୍କିଂ ସେକ୍ଟର ଅଛନ୍, ବୁଝିହେଲା? ନ୍ୟାସନାଲାଇଜ୍ ବ୍ୟାଙ୍କ ହେଲା କି ପବ୍ଲିକ ସେକ୍ଟର ବ୍ୟାଙ୍କ ହେଲା କି NBFC ହେଲା, ସବୁକେ ରେଗୁଲେଟ୍ କିଏ କରବା? ମାନେ ଆମର ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆ କହେବା, ବୁଝିହେଲା? ହେଥିଲାଗି ଆମେ RBI କାଣା କହେସୁଁ? ବ୍ୟାଙ୍କର୍ସ ବ୍ୟାଙ୍କ ବୋଲି ବି ତାକେ ଆମେ କହିପାରମା। କାହାକେ? RBI କେ ବ୍ୟାଙ୍କର୍ସ ବ୍ୟାଙ୍କ ବୋଲି ବି ଆମେ କହିପାରମା। ଦେଖୁନ୍ ତ, ଯେତେବେଳେ ହିଲଟନ୍ ୟଙ୍ଗ କମିଶନ ଗୁଟେ ଆଇଥିଲା, ହିଲଟନ୍ ୟଙ୍ଗ କମିଶନ, ବୁଝିହେଲା? ଇ ଯେନ୍ ହିଲଟନ୍ ୟଙ୍ଗ କମିଶନ ରେକମେଣ୍ଡେସନରେ ହିଁ ଆମର ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆଟା ବନିଥିଲା, କ୍ଲିୟର? ବୁଝିହେଲା? ଇଟା one type of historical perspective ଆମେ ଦେଖିପାରମା। ଆଉ ଯେତ୍କି ବି ବ୍ୟାଙ୍କ ମାନେ ଅଛେ, କିଏ ରେଗୁଲେଟ୍ କରସି ବେଲେ ସେଟା ହେଲା RBI କହେବା, ବୁଝିହେଲା? ତ RBI କେ ଆମେ କାଣା କହିପାରମା? ଦେଖ, ଯେତେବେଲେ ଆମେ ନେଇପାରମା SBI ହେଲା କି PNB ହେଲା, ବୁଝିହେଲା? ଇ ବ୍ୟାଙ୍କ ଯେତେବେଲେ ପଇସା ଦରକାର କରବା, ସବକରନୁ ନି ପାଇ ପାରଲା ପରେ ସବୁଥିରୁ ଲାଷ୍ଟ ହୋପ୍ କିଏ? Reserve bank of India. Reserve bank of India ଇବାକେ ଫାଇନାନ୍ସ କରବା ବା ପଇସା ଦେବା। ତ ହେଥିର୍ ଲାଗି RBI କେ କୁହାହେସି କାଣା? ଲେଣ୍ଡର ଅଫ୍ ଲାଷ୍ଟ ରିଜର୍ଟ ବୋଲି କୁହାହେସି, ବୁଝିହେଲା? ଲାଷ୍ଟ ଆଶା ଯେ କି ତାମାନେ ସେ ପଇସାଟା ଦେବା, କ୍ଲିୟର? ଦେଖ, ତ ଆମେ ଦେଖମା କି ଆଗରୁ ଆକ୍ଚୁଆଲି ବ୍ୟାଙ୍କ ତାମାନେ ରେଗୁଲେଟ୍ କେନ୍ତା କରସି। ସପୋଜ ଏ ଗୋଟେ ବ୍ୟାଙ୍କଟେ, ବୁଝିହେଲା? ତ ବ୍ୟାଙ୍କରେ କାଁ ହେସି, ନର୍ମାଲ ଲୋକମାନେ ଯାହାନ ଏକ୍ସେସ୍ ଆମାଉଣ୍ଟ ଅଛେ, ସେ କାଁ କରୁଛେ? ଡିପୋଜିଟ୍ କରୁଛେ, ବୁଝିହେଲା? ଡିପୋଜିଟ୍ କରୁଛେ, ଆଉ ବ୍ୟାଙ୍କ ତାହାକେ ତାର ବଦଲା କିଛି ଗୋଟେ ଇଣ୍ଟରେଷ୍ଟ ଦଉଛେ। ତାର ବଦଲା କାଣା ଦଉଛେ? ଇଣ୍ଟରେଷ୍ଟ ଦଉଛେ, କ୍ଲିୟର? ସେନ୍ତା ଯଦି ଯାହାକେ ପଇସା ଦରକାର ଅଛେ, ବ୍ୟାଙ୍କ ତାହାକେ କାଣା ଦଉଛେ? ଲୋନ୍ ଦଉଛେ, କ୍ଲିୟର? ଆଉ ତାର ବଦଲା ବ୍ୟାଙ୍କ କାଣା ନଉଛେ? ଇଣ୍ଟରେଷ୍ଟ ନଉଛେ ତାର ବଦଲା, କ୍ଲିୟର? ଯେତେବେଲେ ଆମେ ବ୍ୟାଙ୍କରେ ଡିପୋଜିଟ୍ କରୁଛୁଁ, ସେଭିଂ କରୁଛୁଁ ବା ଡିପୋଜିଟ୍ କରୁଛୁଁ, ଆମେ ମିନିମମ୍ ସେ ଆମକେ 6% ଦେସି। ଯେ ବି ଷ୍ଟେଟ୍ ବ୍ୟାଙ୍କରେ ଯାହାର ବି ଆକାଉଣ୍ଟ ଥିବା, ଦେଖବ ତମକେ ମାନେ ସେଭିଂ ଆକାଉଣ୍ଟରେ 6% ସେ ଦେସି, କ୍ଲିୟର? କିନ୍ତୁ ଯଦି ବ୍ୟାଙ୍କ ଯଦି ଲୋନ୍ ଦେଇଛେ, ନର୍ମାଲ ଲୋକ ଯଦି ବ୍ୟାଙ୍କ ଦଉଛେ, ସେନ 12ରୁ 14% ଏ ଜାଗାରେ ସେ ଇଣ୍ଟରେଷ୍ଟ ଚାର୍ଜ କରସି। କ୍ଲିୟର? ତ ସେ ରଖଲା ବେଲେ ପଇସାଟା 6% ଦଉଛେ, କିନ୍ତୁ ଲୋନ୍ ଦେଲେ 12ରୁ 14%। ଏଥିରେ 6%ରୁ 8%ର ସେ କାଣା ପାଇଲା? ଏଥିରୁ କାରବାରରେ ପ୍ରଫିଟ୍ ପାଉଛି। ଲୋନ୍ରୁ ଇଣ୍ଟରେଷ୍ଟ ତାପନେ ନିଜେ ପାଉଛେ 14%, ଦଉଛେ କେତେ? 6%। ତ 6%ର ପ୍ରଫିଟ୍ ପାଇଲା। ତ ଇ ହିସାବରେ ତାମାନେ ବ୍ୟାଙ୍କ ତାମାନେ ପ୍ରଫିଟ୍ କମାସି। ବୁଝିହେଲା? ତ ଇଟା ଗୁଟେ ଇ ଟାଇପ୍ର ସଂସ୍ଥାଟେ, ଆମର୍ନୁ ପଇସା ନଉଛେ, ଆମକେ ହିଁ ଦଉଛେ, କିନ୍ତୁ ତାପନେ ଯେନ୍ ଗୁଟେ ସଂସ୍ଥାଟେ ଚଲିଛେ, ସେ ହିସାବରେ କାଣା କରୁଛେ, ସେ ପଇସାଟା କମଉଛେ। କ୍ଲିୟର? ଏବେ ଦେଖ, ଆମେ ଦେଖମା କି ଦେଖ, ଯେତେବେଲେ ଇନ୍ଦିରା ଗାନ୍ଧୀ ଥିଲେ, ଇନ୍ଦିରା ଗାନ୍ଧୀ, ସେ ଟାଇମ୍ରେ ଆମର 14ଟା ବ୍ୟାଙ୍କ କାଣା ହେଇଥିଲା? ନ୍ୟାସନାଲାଇଜ୍ ହେଇଥିଲା। ବୁଝିହେଲା? 1969ରେ 14 ବ୍ୟାଙ୍କ ନ୍ୟାସନାଲାଇଜେସନ୍ ହେଇଥିଲା ଇନ୍ଦିରା ଗାନ୍ଧୀ ପିରିୟଡ଼ରେ। ନ୍ୟାସନାଲାଇଜେସନ୍ ବ୍ୟାଙ୍କ ବୋଇଲେ କେନ୍ଟା? ଯେନ୍ତାକି ଆମର ଏଲାହାବାଦ ବ୍ୟାଙ୍କ ହେଲା, ପିଏନବି ହେଲା, ୟୁନିୟନ ବ୍ୟାଙ୍କ ହେଲା, ଏଇଟା ହଉଛି ନ୍ୟାସନାଲାଇଜେସନ୍ ବ୍ୟାଙ୍କ ମାନେ। ବୁଝିହେଲା? ଦେଖ, ତାପରେ ଗ୍ରାମୀଣ ବ୍ୟାଙ୍କ ମାନେ ଆମେ ଦେଖବାର୍କେ ପାଇସୁଁ, ମାନେ ଉତ୍କଳ ଗ୍ରାମୀଣ ବ୍ୟାଙ୍କ ହେଲା, ୟୁଜିବି ଦେଖବାର୍କେ ପାଇମା, ଏଇଟା ମାନେ ସବୁ ଅଛି। ତ ଇତାର ପରେ ପରେ ଯଦି ଆମେ ଦେଖମା ଯେ ବ୍ୟାଙ୍କିଂ ପେନେଟ୍ରେସନ୍ ବା ଫାଇନାନ୍ସିଆଲ ଇନକ୍ଲୁଜନ୍, ଆମେ କେନ୍ତା କରି ତାମାନେ ଘର ଘର ତକ୍ ବ୍ୟାଙ୍କିଂ ସେବାଟା ଦେଇପାରମା, ତ ସେଥିର୍ଲାଗି କେତେଟା ଆକାଉଣ୍ଟ ଖୋଲବାର୍ ଲାଗି ପଡ଼ବା। ଗୁଟେ ହେଲା କାଣା? ସେଭିଂ ଆକାଉଣ୍ଟ ଗୁଟେ ଅଛେ, ବୁଝିହେଲା? ଆଉ ଗୁଟେ କାଣା? କରେଣ୍ଟ ଆକାଉଣ୍ଟ ହେଲା, ବୁଝିହେଲା? ମାନେ ସେଭିଂ ଡିପୋଜିଟ୍ ଆକାଉଣ୍ଟ ହଉଛି କି କରେଣ୍ଟ ଆକାଉଣ୍ଟ ହେଲା, କ୍ଲିୟର? ତ ଏଇ ହିସାବରେ ଆଉ କାଣା ରହୁଛେ? ଆମେ ଫିକ୍ସଡ ଡିପୋଜିଟ୍ କରିପାରୁଛୁ, ଫିକ୍ସଡ ଡିପୋଜିଟ୍ କରିପାରୁଛୁ, ହେଲା, ଆଉ ରେକରିଂ ଡିପୋଜିଟ୍ କରିପାରମା, ରେକରିଂ ଡିପୋଜିଟ୍ କରିପାରମା। ତ ଏବେ ଯେନ୍ ଫିକ୍ସଡ ଡିପୋଜିଟ୍ ଆଉ ରେକରିଂ ଡିପୋଜିଟ୍ରେ କାଣା ହେସି, ସେଭିଂ ଆକାଉଣ୍ଟରେ ହେନ୍ତା କିଛି ଇଣ୍ଟରେଷ୍ଟ ନି ମିଲେ, ବହୁତ କମ୍ ଆମାଉଣ୍ଟ ଇଣ୍ଟରେଷ୍ଟ ମିଲସି। କରେଣ୍ଟ ଆକାଉଣ୍ଟରେ କାଣା ହେସି, ଇ ଜାଗାରେ ବି ହେନ୍ତା କିଛି ନାଇଁ ମିଲେ। ବୁଝିହେଲା? ପ୍ରାୟତଃ ଇଟା ବିଜନେସମ୍ୟାନ୍ ମାନେ ଇ ଆକାଉଣ୍ଟଟା ଓପନ୍ କରସନ୍। ଆମେ ଯଦି ଫୋନ୍ ପେ କରୁଥିମା ଆଉ ଇ ଜାଗାରେ ଇଣ୍ଟରେଷ୍ଟ ନି ମିଲେ କରେଣ୍ଟ ଆକାଉଣ୍ଟ ଖୋଲିଲେ। କିନ୍ତୁ ଫିକ୍ସଡ ଡିପୋଜିଟ୍ରେ ସର୍ଟେନ୍ ଆମାଉଣ୍ଟ ଆମକେ ଇଣ୍ଟରେଷ୍ଟଟା ମିଲବା। ଆଉ ଫିକ୍ସଡ ଡିପୋଜିଟ୍ କାଣା ହେସି, ସର୍ଟେନ୍ ମାନେ ଆମାଉଣ୍ଟ ରଖନା, କେତେ ବର୍ଷ, 5 ବର୍ଷ କି 10 ବର୍ଷ, ତ ଫିକ୍ସଡ ଡିପୋଜିଟ୍, ସେନ ଆମେ ପଇସା କାଢ଼ି ନାଇଁ ପାରୁ। ରେକରିଂ ଡିପୋଜିଟ୍ଟା କାଣା ହେବା ଯେ ଆମେ ପଇସାଟା ତାମାନେ ଡିପୋଜିଟ୍ କର୍ମା ମାସ୍କେ ମାସ୍, ଯେନ୍ଟାକି କିସ୍ତି ହିସାବରେ ଭରସୁଁ ଆମେ ମାସ୍କ, ମାନେ ଦିନକିଆ 100 ଟଙ୍କା ଭରଲା କିବା ମାସ୍କିଆ ଆମେ 5000, 10,000 ଭରୁଛୁଁ ବେଲେ ଏଟା ରେକରିଂ ଡିପୋଜିଟ୍ରେ ଆମେ ଏଇ ଜିନିଷଟା ଭରି ପାର୍ମା। ଇ ହିସାବରେ ଏଇ ଚାରିଟା ଆକାଉଣ୍ଟ ସ୍ପେସିଆଲି ଆମର ଅଛେ। ବୁଝିହେଲା? ତ ସେଭିଂ ଆକାଉଣ୍ଟ, ନର୍ମାଲ ଯେନ୍ ଆକାଉଣ୍ଟ ଅଛେ, ସାଲାରୀ ଆକାଉଣ୍ଟ ହେଲା, ସେଭିଂ ଆକାଉଣ୍ଟରେ ଯିବା। କରେଣ୍ଟ ଆକାଉଣ୍ଟଟା କାଣା ରହୁଛେ? ଯେନ୍ଟାକି ବିଜନେସମ୍ୟାନ୍ ମାନେ ୟୁଜ୍ କରସନ୍, କ୍ଲିୟର? ଫୋନ୍ ପେ ମାନେ ଯେନ୍ ୟୁଜ୍ କରୁଛୁଁ। ଫିକ୍ସଡ ଡିପୋଜିଟ୍ରେ କାଣା ହଉଛେ? ତୁମେ ଯଦି 3 ଲକ୍ଷ କି 5 ଲକ୍ଷ ଅଛେ ବେଲେ ତୁମେ ଫିକ୍ସଡ ଡିପୋଜିଟ୍ କରିଦେଲ, ସେଥିରୁ ତୁମେ ଷ୍ଟେଟ୍ ବ୍ୟାଙ୍କରେ 6% ସମଥିଙ୍ଗ ତୁମକେ ଇଣ୍ଟରେଷ୍ଟ ଦେବା। ରେକରିଂ ଡିପୋଜିଟ୍ରେ କାଣା? ମାସ୍କେ ମାସ୍, କିସ୍ତିକେ କିସ୍ତି, ତାମାନେ 100 100 ଟଙ୍କା କି 1000 1000 ଟଙ୍କା ତୁମେ ମାସ୍କେ ମାସ୍ ତୁମେ ଭରିତେଲ୍ ଯିବ, ଆଉ ଲାଷ୍ଟକେ ସେ ପଇସାଟା ବାହାରସି। ଏଇଟା ବି ଫିକ୍ସଡ ଡିପୋଜିଟ୍ ସାଙ୍ଗେ ସମାନଟା, ବାକି ଲେନ୍ଦି ପ୍ରୋସେସ୍ ହେ। ଆମେ ପାରେକେ ଆମାଉଣ୍ଟ ନି ଦଉଁ, ମାସ୍କେ ମାସ୍ ଆମେ ଦେସୁଁ। କ୍ଲିୟର? ଏବେ ଦେଖମା, ବ୍ୟାଙ୍କିଂର ମନିଟାରୀ ପଲିସି। କାଣା? Banking monetary policy. ତ ବ୍ୟାଙ୍କିଂ ମନିଟାରୀ ପଲିସି କେନ୍ତା ହେସି? ଯଦି ଆମର ଦରଦାମ ବୃଦ୍ଧି ହେଇଗଲା, ବୁଝିହେଲା? ଦରଦାମ ଯଦି ବୃଦ୍ଧି ହେଲା, ସେଟା ରେଗୁଲେଟ୍ କିଏ କରବା? ଆରବିଆଇ କରସି। ଆରବିଆଇ ବେଲେ କାଣା? Reserve bank of India. Clear? ତ ମାର୍କେଟରେ ଏବେ ମାନି ଚାଲମା କି ଦେଖ, ପହଲା ତ ଗୁଟେ ୱାର୍ଡଟେ ଜାନ, ଇନଫ୍ଲେସନ୍ ବୋଲିକରି। କାଣା? ଇନଫ୍ଲେସନ୍ ବୋଇଲେ କାଣା? ଯେ ଦରଦାମ ବୃଦ୍ଧି ହେବାରଟା ବା ମୁଦ୍ରାସ୍ଫୀତିଟା ବଢ଼ବାରଟାକେ ଆମେ କହୁଛୁଁ। ଯଦି ଇ ଟାଇପ୍ର ଯଦି ରେଟ୍ ଯଦି ଗୁଟେ ଆମେ ଜାନମା କି ଆଗରୁ ଆମେ ଟିଫିନ୍ଟେ ଖାଉଥିନା, 10 ଟଙ୍କା ପଡ଼ୁଥିଲା, ଏବେ 20 ଟଙ୍କା ହେଲାନ। କ୍ଲିୟର? ଆଗରୁ ଯେନ୍ କାମଟା 10 ଟଙ୍କା ରହୁଥିଲା, ଏବେ 20 ଟଙ୍କା ଲାଗୁଛି। ଇ ଯେନ୍ ପ୍ରାଇସ୍ଟା ବଢ଼ଲା, ବୁଝିହେଲା, ଆମେ ତାକେ କାଣା କହିପାରମା? ଇନଫ୍ଲେସନ୍ କହିପାରମା। କ୍ଲିୟର? ତାକେ ଆମେ ଇନଫ୍ଲେସନ୍ କହିପାରମା। ଯେନ୍ତା କି ଆଉ ଗୁଟେ ଏକ୍ଜାମ୍ପଲ୍ଟେ ଦଉଛେଁ। ଏଲ୍ଆଇସି ତମେ ଖୋଲିଥିଲ 1990ରେ, ତ ଏଲ୍ଆଇସି ଏଜେଣ୍ଟ ବାଲା କହେଲା କି ନାଇଁ ଆଜ୍ଞା, ଆପଣଙ୍କର 2025ରେ ମ୍ୟାଚୁରିଟି ପୂର୍ବା ଆର୍ ଆପଣ 20 ଲକ୍ଷ ଟଙ୍କା ପାଇବେ ବୋଲି ସେ କହୁଛନ୍। ଆଉ ଲମସମ୍ ଆମାଉଣ୍ଟରେ 2000 କି 3000 ସେ ଟାଇମ୍ରେ ଥିବା। ତ 1990ରେ 20 ଲକ୍ଷ ଟଙ୍କା ଆମର୍ ଲାଗି 2 କୋଟି ସାଙ୍ଗେ ସମାନ ଏ। ଜଣେ ଚିନ୍ତା କର, 1990ରେ ତମକେ ଜଣେ କହିଛେ ଯେ ମୁଇଁ ତମକେ 20 ଲକ୍ଷ ଟଙ୍କା ଦେମି, ବୁଝିହେଲା? ତ 1990ରେ ଯେନ୍ ଲୋକଟା ଥିବା, ସେ ଭାବବା 2 କୋଟି ବୋଲି ଭାବବା। ତାମାନେ ଇ 20 ଲକ୍ଷକେ ତାହାକେ 2 କୋଟି ଭଲିଆ ଲାଗ୍ବା। କ୍ଲିୟର? କିନ୍ତୁ ପ୍ରେଜେଣ୍ଟ ଡେରେ, ଇ ଯେନ୍ ଆଜି ଡେଟ୍ରେ 2026ରେ କାଣା ଅଛେ? ଇ 20 ଲକ୍ଷଟା କାଣା ଏ? ଜଣେ ଚାହବା ବେଲେ 2-4 ଦିନେ ଖର୍ଚ୍ଚା କରିଦେବା, ବୁଝିଲା? ଜମିବାଡ଼ି ଘିନିଦେଲେ ସରିଯିବା। ତ ଇଟା କାଁ ହେଲା ଯେ ଇ ଭ୍ୟାଲୁଟା କମିଗଲା? ଭ୍ୟାଲୁ କମଲା ଇ ଇନଫ୍ଲେସନ୍ ଲାଗି। ଯେନ୍ତା କି ଆମର ପାର୍ଲେଜି ବିସ୍କୁଟଟା ଆଗରୁ ଆମର ଯଦି ଦେଖମା, 3 ଟଙ୍କାରେ ମିଲୁଥିଲା ଆଉ ସାଇଜ୍ ବଡ଼ ଥିଲା, ବୁଝିଲା? ବିଗ୍ ସାଇଜ୍ ଦେଖବାର୍କେ ଆମେ ଆମର ପାର୍ଲେଜି ବିସ୍କୁଟଟା ପାଉଥିଲା। କିନ୍ତୁ ଏବେ 5 ଟଙ୍କା ହେଲାନ, ପ୍ଲସ୍ ତାର୍ ସାଇଜ୍ଟା ଛୋଟ ହେଇଗଲା, ବୁଝିହେଲା? ତ ଇ ଯେନ୍ ଇନଫ୍ଲେସନ୍ ହେଲା, ସେଥିର୍ଲାଗି ବୋଲିକିରି ଏକରେ ତ ତାର୍ ପ୍ରାଇସ୍ଟା 3ରୁ 5 ହେଇଗଲା, ପ୍ଲସ୍ ତାର୍ ସାଇଜ୍ ବି ଛୋଟ ହେଇଗଲା, ବୁଝିହେଲା? ଯେନ୍ ଜାଗାରେ ସାଇଜ୍ ଛୋଟ ହେଇଯାଏସି, ଆମେ ତାହେ କାଣା କହେସୁଁ? ଶ୍ରିଙ୍କ ଇନଫ୍ଲେସନ୍ କହେସୁଁ, ବୁଝିଲା? ତାର୍ ସାଇଜ୍ଟା ଛୋଟ ହେଇଯିବା, ବୁଝିହେଲା? ଇହାକେ ଦେଖବ, 10% ଏକ୍ସଟ୍ରା ଥିସି, ହେଲା? ଗୁଟେ ମାନେ ଯଦି କ୍ୟାଣ୍ଡିଟେ ଅଛେ, ଇ ଜାଗାରେ 10% ଏକ୍ସଟ୍ରା ଲେଖା ହେଇଥିସି, ହେଲା? କାଁ ହେଲା ଯେ ଯଦି ତାର୍ ରେଟ୍ ଯଦି 10 ଟଙ୍କା ଅଛେ, ହେଲା, ଏବେ 11 ଟଙ୍କା ସେମାନେ ନି କରନ୍। ସେମାନେ କାଁ କରବେ? ତାର୍ କ୍ୱାଣ୍ଟିଟି ଟିକେ ବଢ଼େଇ ଦେବେ, ପ୍ରାଇସ୍କେ ଷ୍ଟେବିଲାଇଜ୍ କରବାର୍ ଲାଗି ସେମାନେ ଏକ୍ସଟ୍ରା ଦିଆହେସି, ବୁଝିହେଲା? ତ ଇଟା ତାମାନେ ଇନଫ୍ଲେସନ୍ର ପାଠ ଏ। ଏବେ ଦେଖମା, ତ ଇନଫ୍ଲେସନ୍ ଯଦି ଜାନଲା ଯେ ଆମେ ଜାନଲା ଯେ ଯଦି ରେଟ୍ ଯଦି ବଢ଼ୁଛି, ହେଲା, 10 ଟଙ୍କା ଥିଲା ଗତ ବର୍ଷ, ଇ ବର୍ଷ 15 ଟଙ୍କା ହେଇଗଲା, ଯେନ୍ 5 ଟଙ୍କା ବଢ଼ଲା, ସେଟା ହଉଛେ କାଣା? ଇନଫ୍ଲେସନ୍ ହେଲା। ତ ଏବେ ଦେଖ ଯେ ଆମେ ଦେଖମା, ମାର୍କେଟରେ ଟମାଟୋ କେଜି ହେଇଗଲା 80 ଟଙ୍କା, ହେଲା, ଟମାଟୋ କେଜି ହେଇଗଲା 80 ଟଙ୍କା। ଆରବିଆଇ କହବା କାଣା, ଦେଖ ରେ ବାବୁ, ସରି, ଗଭର୍ନମେଣ୍ଟ କହବା ଆରବିଆଇକେ, ତୋର ମନିଟାରୀ ପଲିସି ହିସାବରେ ତୁଇ ଇ ପ୍ରାଇସ୍କେ ଷ୍ଟେବିଲାଇଜ୍ କର। କ୍ଲିୟର? ତ ଇଟା ଜାନବାର୍ ଲାଗି ଆମେ ପହଲା କାଣା କାଣା ଜାନବାର୍ ପଡ଼ବା? ଗୁଟେ ହେଲା ସିଆରଆର, ଗୁଟେ ହେଲା ଏସଏଲଆର, ଗୁଟେ ହେଲା ରେପୋ ରେଟ୍, ଗୁଟେ ହେଲା ରିଭର୍ସ ରେପୋ ରେଟ୍, ହେଲା। ଇ ଚାରିଟା ଯଦି ଆମେ ବୁଝିଯିମା, ତ ଆମେ କେନ୍ତା କରି ଆରବିଆଇ ମନିଟାରୀ ପଲିସି ରେଗୁଲେଟ୍ କରସି, ଆମେ ଜାନିପାରମା। କ୍ଲିୟର? ତ ଦେଖ, ଯଦି ଆମେ ଦେଖମା, ସର୍ଟେନ୍ ଗୁଟେ ପର୍ସନଟେ ଅଛେ, ଏ ବୋଲି ଗୁଟେ ଲୋକଟେ ଅଛେ, ହେଲା। ସେ କାଣା କହଲା ଯେ ନାଇଁ, ମୁଇଁ ଗୁଟେ ନୂଆ ବ୍ୟାଙ୍କଟେ ତାମାନେ ତିଆରି କରମି, ବୁଝିହେଲା? ଗୁଟେ ନୂଆ ବ୍ୟାଙ୍କଟେ, ଏକ୍ଜାମ୍ପଲ୍ ନେଇଯିମି ତାକେ ଆମେ ୟେସ୍ ବ୍ୟାଙ୍କ ନେଇଯିମୁ। କାଣା? ୟେସ୍ ବ୍ୟାଙ୍କ ନେଇଯିମା। ତ ଯେତେବେଲେ ବ୍ୟାଙ୍କଟା ନୂଆ ବନବା, ତ ସେ ଆରବିଆଇ ପାଖେ ବନାବା, ରେଜିଷ୍ଟର କରବା। ତ ଧର ମନେ କର 100 କୋଟିର ଗୁଟେ ବ୍ୟାଙ୍କଟେ, 100 ସିଆରର ଗୁଟେ ବ୍ୟାଙ୍କଟେ ବନୁଛେ। ତ 100 ସିଆର ଯଦି ବ୍ୟାଙ୍କଟେ ବନୁଛେ, ତ ଆରବିଆଇ ଗୁଟେ କ୍ରାଇଟେରିଆଟେ ଦେବା, ନାଇଁ ରେ ବାବୁ, ପହଲା ତୋତେ 4%ଟା ରିଜର୍ଭ ରଖବାର୍କେ ପଡ଼ବା। ତୁଇ କାଲକେ ପଲେଇ ବି ଯିବୁ, ନୀରବ ମୋଦି ହେଲା କି ବିଜୟ ମାଲ୍ୟା ହେଲା, ତୁଇ ପଇସା ନେଇକି ପଲେଇ ବି ଯିବୁ। ଗୁଟେ ନୂଆ ବ୍ୟାଙ୍କଟେ ବନଉଛୁ, ତୋତେ ହେଥିର୍ଲାଗି ମତେ କିଛିଟା ଆମାଉଣ୍ଟ ତୁଇ ମୋର୍ ଜାଗାରେ ରଖବାର୍କେ ପଡ଼ବା। ତ ଏଥିରୁ 100 କୋଟିରୁ 4 କୋଟିଟା ରିଜର୍ଭ ରହେଲା, ତ ତାକେ ଆମେ କହିପାରମା, ସିଆରଆର କହିପାରମା। ସେଟା ହେଲା କାଣା? Cash reserve ratio. ହେଲା, କ୍ୟାଶ୍ ରିଜର୍ଭ ରେସିଓ, ଯେନ୍ ପଇସାଟା ଥିଲା ସେ ରିଜର୍ଭ ରହେଲା। ଏଥିରେ ଆରବିଆଇ ଇଣ୍ଟରେଷ୍ଟ ନି ଦିଏ, ଏଥିରେ ଆରବିଆଇ ଇଣ୍ଟରେଷ୍ଟ ନି ଦିଏ, ବୁଝିହେଲା? ତାରପରେ ଏସଏଲଆର। ଏସଏଲଆର ଆମାଉଣ୍ଟ ବେଲେ କାଣା? Statutory liquidity ratio. ହେଲା, ଷ୍ଟାଚୁଟୋରୀ ଲିକ୍ୱିଡିଟି ରେସିଓ। ଦେଖ, ଲିକ୍ୱିଡିଟି ବା ଲିକ୍ୱିଡ ବେଲେ କାଣା? Liquid money, those money which are easily converted into the cash, ତାକେ ଆମେ ଲିକ୍ୱିଡ ମନି କହିପାରମା। ଯେନ୍ତା କି ଆମେ ଗୋଲ୍ଡ କହିପାରମା ଆଉ ଗଭର୍ନମେଣ୍ଟ ସିକ୍ୟୁରିଟି କହିପାରମା। ଗୋଲ୍ଡ ଆଉ ଗଭର୍ନମେଣ୍ଟ ସିକ୍ୟୁରିଟିକେ ଆମେ କହିପାରମା କାଣା, ଏଇଟା ଲିକ୍ୱିଡ ମନି ବୋଲିକରି। ଯାହା ବି ହଉ, ଯେନ୍ଟା ଇଜିଲି କନଭର୍ଟେବଲ୍ ଇନଟୁ କ୍ୟାଶ୍ ହେଇପାରୁଥିବା, ଆମେ ତାକେ ଲିକ୍ୱିଡ ମନି ବୋଲି କହିପାରମା। କ୍ଲିୟର? ଦେଖ, ଏବେ କହେଲା କାଣା ଯେ ଆରବିଆଇ, ନାଇଁ ବାବୁ, ତୁଇ ଯଦି 18% ଯଦି ମେଣ୍ଟେନ୍ କରୁଛୁ ଏସଏଲଆର କୋଟା, ଯେତେବେଲେ ତୋତେ ଦରକାର କରବା, ଯେତେବେଲେ ୟେସ୍ ବ୍ୟାଙ୍କକେ ପଇସା ଦରକାର କରବା, ଇ 18% ଇ ଯେନ୍ ଲିକ୍ୱିଡ ମନିରୁ ସେ ପଇସାଟା ଆନବା। ୟେସ୍ ବ୍ୟାଙ୍କ କାହାନୁ ପଇସା ଆନବା? RBI ନୁ ପଇସାଟା ଆନବା। କ୍ଲିୟର? ତ ଏଟାକେ ଆମେ କହିପାରମା କାଣା? Statutory liquidity ratio. Clear? ଏତିକି ତ ବୁଝିପାରନା। CRR ବେଲେ କାଣା? ଯେନ୍ ପଇସାଟା ରିଜର୍ଭ ଥିଲା ସେଟା। SLR ବେଲେ କାଣା? 18% କୁଟା ମିନିମମ୍ ସେ ମେଣ୍ଟେନ୍ କରବା। 18 ତ ନାଇଁ, ଏଟା ଇମାଜିନାରୀ, ତାମାନେ ମୁଇଁ କହୁଛେ ଫିଗରଟା। 18% ମିନିମମ୍ ସେ ଯଦି ରଖବା, ତ ସେ 18% ଏମାଉଣ୍ଟରୁ ସେ ଲିକ୍ୱିଡ ମନିଟା ଆନି ପାରବା, ନା କି ଗୋଲ୍ଡ ହଉ କି ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି ହଉ। ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି ବେଲେ କାଣା? ଗଭର୍ଣ୍ଣମେଣ୍ଟର ଗୁଟେ ଚିଠାଟେ, ବୁଝିହେଲା? ସେନ ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆର ଗୁଟେ ଷ୍ଟାମ୍ପ ପଡ଼ିଥିବା, ଆଉ ଇନ କେତେ 400 କୋଟି କି ସମଥିଙ୍ଗ ଲେଖା ହେଇଥିବା, ସେଟା ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆ ବା RBI ତାମାନେ ତାକେ ଅଥରାଇଜ୍ କରିଥିବା। ତ ଆମେ ତାକେ କହିପାରମା କାଣା? Government security. Government security, government ବଣ୍ଡଟେ ସାଇନ୍ କରତା ବର୍ଷ ହେଲା। ଇଟା ସେ ବଣ୍ଡ ଆଉ ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି କିଛି ଡିଫରେନ୍ସ ନାଇଁନ। ସେଟା ଗୁଟେ ବଣ୍ଡ, ଗୁଟେ ପେପରଟେ, ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆର ଷ୍ଟାମ୍ପଟେ ପଡ଼ିଥିବା, ଷ୍ଟାମ୍ପ ପେପରଟେ, ଯେନ୍ଟାକି ଆମେ ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି କହୁଛୁଁ। ସେନ ଖାଲି ଜଷ୍ଟ ପେପରଟେ ଏଟା ଲେଖା ହେଇଥିସି କେତେ ଏମାଉଣ୍ଟ ଯେ, ହେଲା। ଇଟା ହେଲା ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି। କ୍ଲିୟର? ତ ଏବେ ଦେଖ, ଯେତେବେଲେ RBI କି ଏବେକା ଧର ଇଟା RBI ହେଲା, ଆଉ ଇଟା ୟେସ୍ ବ୍ୟାଙ୍କ ହେଲା, ବୁଝିହେଲା? ଦେଖ, ଏବେ ୟେସ୍ ବ୍ୟାଙ୍କକେ ପଇସା ଦରକାର କଲା, ବୁଝିହେଲା? ତ ୟେସ୍ ବ୍ୟାଙ୍କ ପଇସା ନେବା କାହାନୁ? RBI ନୁ। ଯେନ୍ ରେଟ୍ରେ ଗୁଟେ କମର୍ସିଆଲ ବ୍ୟାଙ୍କ ବା ଗୁଟେ ୟେସ୍ ବ୍ୟାଙ୍କ ପଇସା ନଉଛେ RBI ନୁ, ଯେନ୍ ରେଟ୍ରେ ନଉଛେ, ସେ ରେଟ୍କେ କହେସନ୍ କାଣା? ରେପୋ ରେଟ୍। ବୁଝିହେଲା? ସର୍ଟ ଟର୍ମ ପିରିୟଡ଼ର ଲାଗି ଯେନ୍ ରେଟ୍ରେ RBI ପଇସା ନେବା, କେନିକେ? ୟେସ୍ ବ୍ୟାଙ୍କ ନିକେ, ଆମେ ତାଇ କହିପାରମା କାଣା? ରେପୋ ରେଟ୍। ବୁଝିହେଲା? କ୍ଲିୟର? ଯଦି ଇଟା ଲଙ୍ଗ ଟର୍ମ, ଯଦି ଲଙ୍ଗ ପିରିୟଡ଼ ଅଫ୍ ଟାଇମ୍ରେ ଯଦି ନେବା, ତାକେ ଆମେ କହୁଛୁ କାଣା? ବ୍ୟାଙ୍କ ରେଟ୍ କହିପାରମା। ବୁଝିହେଲା? ରେପୋ ରେଟ୍ ହଉଛେ ସର୍ଟ ଟର୍ମ ପିରିୟଡ଼ ଲାଗି, ଲଙ୍ଗ ଟର୍ମ ପିରିୟଡ଼ ଲାଗି ଆମେ କହୁଛୁ କାଣା? Bank rate. Clear? ତ ଯେନ୍ ରେଟ୍ରେ RBI ମାନେ ଗୁଟେ ପବ୍ଲିକ ସେକ୍ଟର ବ୍ୟାଙ୍କ ବା ନ୍ୟାସନାଲାଇଜ୍ ବ୍ୟାଙ୍କକେ ପଇସା ଦଉଛେ, ତ ତାକେ ଆମେ କହୁଛୁଁ repo rate short term period ଲାଗି। ଲଙ୍ଗ ଟର୍ମ ପିରିୟଡ଼ ଲାଗି ଯଦି ଦେଲା ବେଲେ ସେଟାକେ ଆମେ କହିପାରମା ବ୍ୟାଙ୍କ ରେଟ୍ କହିପାରମା। କ୍ଲିୟର? ଏବେ ଦେଖ, ପଇସା ତ ଦିଆ ହେଲା, ଇଏ ପଇସା ଦେଲା, ସେ କାଣା ଦେବା? ଯଦି RBI ପଇସା ଦଉଛେ, ହେନ୍ତା ତ ମାଗିଲେ ଯେନ୍ ପଇସା ଦେଇ ନି ଦିଏ ନା, ତାର ବଦଲା ତ କିଛି ଦେବା ନା ୟେସ୍ ବ୍ୟାଙ୍କ। ତ ତାର ପ୍ରପର୍ଟି ହଉ, ଜମି ହଉ, ବାଡ଼ି ହଉ, ସେ ଯେନ୍ ଦେବା, ଇ ଯେନ୍ ପେପରରେ ଲେଖିକିରି ଦେବା, ତ ଇଟା କହୁଛନ୍ କାଣା? Government security. ତ ଇହାଦେ ୟେସ୍ ବ୍ୟାଙ୍କ RBI କେ ଦେବା ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି, ଏନ୍ତା ଗୁଟେ ପେପରଟେ ଚିଠା ଲେଖା ହେଇଥିବା, ବୁଝିହେଲା? ଇଏ ରେପୋ ରେଟ୍ ବେଲେ କାଣା? ରିପରଚେଜ ରେଟ୍। ରେପୋ ରେଟ୍ ବେଲେ କାଣା? ରିପରଚେଜ ରେଟ୍। ରିପରଚେଜ ବେଲେ କାଣା? ଏବେ ପଇସା ଦିଆ ହେଇଛେ, ତାକେ ଫେରି ସେ ପେପର ଦେଖିକରି ଫେର୍ ଆମେ ରିପରଚେଜ କରିପାରମା। କ୍ଲିୟର? ବୁଝିହେଲା? ରେପୋ ରେଟ୍ ବେଲେ କାଣା? ଏବେ ଦେଖ, ଯେତେବେଲେ ପଇସା ନେଇଗଲା, ଯେତେବେଲେ ୟେସ୍ ବ୍ୟାଙ୍କ 1000 କୋଟି ଆନିଛେ, କାହାନୁ? RBI ନୁ। ୟେସ୍ ବ୍ୟାଙ୍କ RBI ନୁ 1000 କୋଟି ଆନିଛେ ଆର୍ ବଢ଼ିଆ ବିଜନେସ୍ କଲା, ଆଉ 1500 କୋଟି କରିଦେଲା ଏଟାକେ। ବୁଝିହେଲା? 1500 କୋଟି କରିଦେଲା। ଏବେ ଦେଖବା ୟେସ୍ ବ୍ୟାଙ୍କ, ମୁଇଁ ତ ପବ୍ଲିକକେ ଦେଇଦେଲେ ପବ୍ଲିକ ତାମାନେ ଖାଇ ଖୁଆ ଦେବେ ପଇସା ପତର, ତ ମୁଇଁ ସେଫ୍ ସିକ୍ୟୁର ଜାଗା RBI ଏ, ମୁଇଁ RBI ନେ ପଇସାଟା ରଖିଦେମି। ତ ସେ କାଁ କଲା ୟେସ୍ ବ୍ୟାଙ୍କ? ଏବେକା ପଇସାଟା RBI କେ ଫିରେଇ ଦେବା। ବୁଝିହେଲା? RBI କେ ଫିରେଇ ଦେବା। ଯେନ୍ ଏକ୍ସଟ୍ରା ବୋନସ୍ ପଇସା ପାଇଥିଲା, ସେ କାହାକେ ଦେଇଦେବା? RBI କେ ଦେଇଦେବା। କ୍ଲିୟର? ଇ ଯେନ୍ ଗୁଟେ ପବ୍ଲିକ ସେକ୍ଟର ବ୍ୟାଙ୍କଟେ RBI କେ ଯେନ୍ ରେଟ୍ରେ ଦେସି, ତ ଆମେ ତାହାକେ କହେସୁଁ ରିଭର୍ସ ରେପୋ ରେଟ୍। ବୁଝିହେଲା? ଗୁଟେ ପବ୍ଲିକ ସେକ୍ଟର ବ୍ୟାଙ୍କଟେ ବା ନ୍ୟାସନାଲାଇଜ୍ ବ୍ୟାଙ୍କଟେ ଯେତେବେଲେ RBI କେ ପଇସା ଦଉଛେ, ତାକେ ଆମେ କହିପାରମା ରିଭର୍ସ ରେପୋ ରେଟ୍। ଦେବା ପଇସା, ନେବା କାଣା? Government security. ବୁଝିହେଲା? ସର୍ଟ ଟର୍ମ ପିରିୟଡ଼ ଯଦି ଅଛେ ବେଲେ ସେଟାକେ ଆମେ ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି କହେସୁଁ। ଆଉ ଏଟା ଯଦି ଲଙ୍ଗ ଟର୍ମ ପିରିୟଡ଼ ହେଇଗଲା, 5 ବର୍ଷ କିମ୍ବା 10 ବର୍ଷ ହେଇଗଲା, ତାକେ ଆମେ କହିପାରମା ବଣ୍ଡ କହିପାରମା, ଗଭର୍ଣ୍ଣମେଣ୍ଟ ବଣ୍ଡ ବୋଲି କହିପାରମା। ବଣ୍ଡ ସାଇନ୍ କର ବୋଲସନ୍, ତ ଏଇଟା ହଉଛେ ସେ ବଣ୍ଡ। ବୁଝିହେଲା? ତ ମୁଇଁ ଦେଇଦେମି ଇ ଜାଗାରେ ବଣ୍ଡ କାଣା ହେଇଛେ, ହେଲା? ତ ଇ ହିସାବରେ ତାମାନେ ଆମେ ଜାନଲା CRR, SLR, repo rate, bank rate ଆଉ ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି, ତାପରେ repo rate, reverse repo rate. Clear? ତ ଇ ହିସାବରେ ଆମର ମନିଟାରୀ ପଲିସି RBI ର ଟୁଲ୍ ମାନେ ଏଇଟା। ଦେଖ, ଏବେ ବୁଝମା କାଣା, ଆମେ ଯେନ୍ ଡିସ୍କସନ୍ କରୁଥିଲୁ, ଟମାଟୋ 80 କେଜି ଯେନ୍ ଥିଲା, ତାକେ କମାବାର ଅଛି। ଏଟା ହେଲା RBI, ଏଟା ହେଲା SBI। ଦେଖ, ଟମାଟୋ କେଜି ଯଦି 80 ଟଙ୍କା ଅଛେ, RBI କାଁ କରବା? ଇ ଯେନ୍ CRR ଥିଲା ଆଉ SLR ଥିଲା, ଇତାର ରେଟ୍ ଯଦି 6% ଥିବା, ଏବେ କାଁ କରବା? ଇତାର ରେଟ୍‌କେ 8% ବଢ଼େଇ ଦେବା। ବୁଝିହେଲା? ଯଦି CRR କି SLR ର ରେଟ୍ ଯଦି ବଢ଼ିଗଲା, ବୁଝିହେଲା? ତ ତାରପରେ ଇ SBI ଇତାର ନୁ ଆଉ ପଇସା ନି ନିଏନ। କିବା RBI ଦେବା କାଣା SBI କେ? Government security. ଆଉ ନେବା କାଣା ଏନକେ? କ୍ୟାସ୍ ପଇସା ନେଇଯିବା। ଗଭର୍ନମେଣ୍ଟ ସିକ୍ୟୁରିଟି ଦେଲା 1000 କୋଟି, କ୍ୟାସ୍ ନେଲା କେତେ? 1000 କୋଟି। ଗଭର୍ନମେଣ୍ଟ ସିକ୍ୟୁରିଟି ବେଲେ କାଣା? ସାଧା ପେପରଟେ। ଇହାଦେ ବ୍ୟାଙ୍କ ପାଖେ କାଣା ଅଛେ? ପେପରଟେ ଅଛେ ଖାଲି। ଗଭର୍ନମେଣ୍ଟ ସିକ୍ୟୁରିଟି ବେଲେ କାଣା? ଗୁଟେ ପେପରଟେ, ସେନ ଲେଖା ହେଇଛେ 1000 କୋଟି ବୋଲିକରି। RBI ଦେଇଛେ SBI। Clear? SBI ନୁ କାଣା ହେଲା? ପଇସା କ୍ୟାସ୍ ହେଲା କାହାର ପାଖେ? RBI ପାଖେ। ତ ଏବେକା ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ପଇସା ନାଇଁନ। ଯେତେ ପଇସା ଥିଲା ତ RBI କେ ଦେଇଦେଲା ନା, ଆନିଛେ କାଣା? ପେପର ଗୁଟେ ଆନିଛେ। ତ RBI କାଁ କରବା? ଯେତେବେଲେ ଗଭର୍ନମେଣ୍ଟ କହୁଛେ, ବାବୁରେ, ତୁଇ ଇହାଦେ ମନିଟାରୀ ପଲିସି ହିସାବରେ ତୋର ପ୍ରାଇସ୍ କେ ତାମାନେ କଣ୍ଟ୍ରୋଲ କର, ସେତେବେଲେ RBI SBI ନୁ ପଇସାଟା ଆନି ପକାବା। କେନ୍ ହିସାବରେ? ଆଇଦର CRR କିମ୍ବା SLR ର ରେଟ୍ କେ ବଢ଼େଇ ଦେବା କିମ୍ବା ଗଭର୍ନମେଣ୍ଟ ସିକ୍ୟୁରିଟି ଦେଇଦେବା SBI କେ, ଆଉ SBI ପାଖକୁ ପଇସାଟା ନେଇଯିବା। କ୍ଲିୟର? ଏବେକା SBI ର ପାଖେ ପଇସା ନାଇଁନ। ଯଦି ପଇସା ନାଇଁନ, ତୁମର ATM ଚଲିବ ନାହିଁ କିମ୍ବା ତୁମର ଫୋନପେ ଚଲିବ ନାହିଁ। ଯଦି ତୁମର ATM ନି ଚଲଲା ବା ଫୋନପେ ନି ଚଲଲା ବେଲେ ତୁମର ପାଖେ କ୍ୟାସ୍ ନାଇଁନ। ଯଦି ତୁମର କ୍ୟାସ୍ ନାଇଁନ ପାଖେ ବେଲେ ତୁମର ପରଚେଜିଂ ପାୱାରଟା କମିଗଲା। ତୁମେ ଇହାଦେ ମାର୍କେଟ କି ଯାଇକରି କେନ୍ସି ଜିନିଷ ତୁମେ ଘିନି ନି ପାର ଚାହିଁକରି ବି। ତ ତୁମେ ଯଦି ଘିନି ନି ପାରଲ, ତ ଟମାଟୋ କେଜି ଯେନ୍ 80 ଟଙ୍କା ଥିଲା, ତାର ଡିମାଣ୍ଡଟା କାଣା ହେବା? କମିଯିବା। ତୁମର ପାଖେ ପଇସା ନାଇଁନ, ତୁମର ATM ନି ଚଲବା, ତୁମେ ଟମାଟୋ ଘିନବ କେନ୍ତା କରି? ଟମାଟୋ ଯଦି ନି ଘିନଲ, ତୁମର ପରଚେଜିଂ ପାୱାର କମିଗଲା ନା। ଯେନ୍ 80 ଟଙ୍କା ଅଛେ, ଧୀରେ ଧୀରେ ଇଟା କାଣା ହେଇଯିବା? 40 କେ ପଲେଇ ଆଇବା। ଘିନବା କିଏ? ଖାଉଟି ବାଲା ତ ଯଦି ତାମାନେ ପଇସା ଏଫୋର୍ଡ କରି ନି ପାରବା, ବେଲେ କାଣା ହେବା? ତ ଇ ହିସାବରେ ତାମାନେ ପ୍ରାଇସ୍ କେ କଣ୍ଟ୍ରୋଲ କରସି। କିଏ କଣ୍ଟ୍ରୋଲ କରସି? RBI। ବୁଝିହେଲା? Reserve bank of India control କରସି ତାର ମନିଟାରୀ ପଲିସି ଟୁଲ୍ ହିସାବରେ। ଇଟା ହଉଛେ କୋର୍ କନସେପ୍ଟ। କ୍ଲିୟର? ଓ, ଠିକ୍ ଅଛେ, ନେକ୍ସଟ କ୍ଲାସ୍‌ରେ ଡିସ୍କସନ୍ କର୍ମା।